ໂຕນີ້ມໍເຕີໃຫຍ່ນີ້ນະ ອັນຕົວເປັນຕົວຫຼັກ ແລ້ວຊຸມນີ້ນີ້ແມ່ນເອົາມໍເຕີນ້ອຍ ສົມມຸດວ່າເຮົາສູບຢູ່ນີ້ ມີບັນຫາເຮົາກໍຕໍ່ສາຍມາລົງນີ້ ແລ້ວສູບອັນນີ້ອອກ ເຮົາຢາກເອົາຕົວນີ້ ເຮົາກໍຍ້າຍໄດ້ຕົວນີ້ມາ ໃຊ່ ເອົາຈະຫຼວດໄວ້ນີ້ ງ່າຍໆ. ໃນຂະນະທີ່ພວກເຮົາກຳລັງນອນຫຼັບນອນໄຫຼ, ທີມກູ້ໄພລາວໄທ ແລະກະຕ່າງປະເທດ ຕ້ອງໄດ້ປະຊຸມວາງແຜນກັນຮອດຕີ 2 ຫຼືວ່າຮອດ 2 ໂມງເຊົ້າ ເພື່ອຈະວາງແຜນນຳເອົາສອງຄົນນັ້ນອອກມາໃຫ້ໄດ້. ສະບາຍດີ FC ແຟນຄລັບທຸກໆທ່ານກໍແລ້ວກັນ ພີ່ນ້ອງຊາວລາວ ພີ່ນ້ອງຊາວໄທ ມາອັບເດດເນາະ ຂໍ້ມູນຂ່າວສານການເຄື່ອນໄຫວຂອງທີມກູ້ໄພຢູ່ທາງໜ້າຖ້ຳ ວ່າຈະມີການວາງແຜນແນວໃດຕໍ່ກັບຜູ້ສູນຫາຍສອງຄົນນັ້ນ ເພາະປັດຈຸບັນນີ້ຫ້າຄົນ ກຸ່ມຫ້າຄົນນີ້ຄືອອກມາໄດ້ປອດໄພ ຄາດວ່າຄັນບໍ່ແມ່ນມື້ນີ້ກໍມື້ອື່ນ ກະຄົງຈະໄດ້ອອກມາເຮືອນມາຊານເປັນທີ່ສຳເລັດເສັດສິ້ນແລ້ວ. ແຕ່ອີກສິ່ງໜຶ່ງທ່ານຜູ້ຊົມ ຫຼາຍຄົນກັບປັດຈຸບັນນີ້ກໍຄືງຽບເຫງົາໄປແລ້ວ ມິດງຽບໄປແລ້ວ ເລີ່ມຊາຊາລົງໄປແລ້ວ. ແຕ່ຢ່າລືມວ່າພາລະກິດຄັ້ງຍິ່ງໃຫຍ່ກວ່າກອບກູ້ຫ້າຄົນນີ້ ນັ້ນກໍຄືອີກສອງຄົນ ເພາະວ່າເສັ້ນທາງທີ່ຈະເຂົ້າໄປທາງດ້ານໃນນະ ມັນບໍ່ໄດ້ເປັນຄືເສັ້ນທາງທີ່ຈາກປາກຖ້ຳທີ່ຈະໄປຫາຫ້າຄົນນັ້ນ. ມັນໜັກໜາສາກັນ, ພື້ນທີ່ຄັບແຄບ ແລະ ອັນຕະລາຍກວ່າທີ່ໄປກອບກູ້ຫ້າຄົນນັ້ນສອງເທົ່າໂຕ. ບາງບ່ອນແຄບຍັງບໍ່ພໍ, ບືນໝ່ອງແຄບອຽງໂຕເຂົ້າໄປບໍ່ຮອດແມັດ, ຕ້ອງໄດ້ກົ້ມອຽງໂຕລົງໄປ ແລ້ວກໍຄານເຂົ້າໄປ, ເຊິ່ງມັນຄູນສອງນະທ່ານຜູ້ຊົມເອີຍ. ຄູນສອງ. ເພາະສະນັ້ນແລ້ວ ມື້ວານນີ້ຫຼັງຈາກທີ່ຫ້າຄົນອອກມາໄດ້ປອດໄພ, ທີມກູ້ໄພໄທລາວ ແລ້ວກໍຮ່ວມກັບຕ່າງປະເທດ ປະຊຸມກັນຢ່າງໜັກຢ່າງໜ່ວງ, ຕ້ອງຫາຂໍ້ຄິດ ຫາວິທີຫຼາຍໆວິທີ, ຈົນໄດ້ວິທີທີ່ຄ່ອນຂ້າງວ່າດີທີ່ສຸດແຫຼະເນາະ. ຈັກທີ່ເຮົາມີໄປປ້ຳນ້ຳຢູ່ຫ້ອງໂຖງ ທີ່ເຮົາໄປຕິດຕັ້ງກ່ອງໄວຟາຍເອົາໄວ້ ກໍເອົາປະໄວ້ຫັ້ນ, ເອົາຈັກໃໝ່ເຂົ້າໄປທາງດ້ານໃນ ແລ້ວກໍໄປດູດນ້ຳມາຮອດຫ້ອງໂຖງນັ້ນ, ຈັກໃຫຍ່ຢູ່ຫ້ອງໂຖງກໍດູດນ້ຳອອກຄືນ. ທ່ານຜູ້ຊົມ, ວິທີທາງທີ່ດີຕອນນີ້ ແລ້ວກໍເຮັດແບບ ຮີບດ່ວນ ເພາະວ່າເຂົາເຈົ້າຕ້ອງປະຊຸມກັນມື້ຄືນນີ້ຮອດເດິກຮອດດື່ນ, ມື້ນີ້ກໍຈະຕ້ອງໄດ້ລົງມືຄົ້ນຫາສອງຄົນນັ້ນໃຫ້ມັນໄດ້, ທ່ານຜູ້ຊົມ, ເພາະວ່າເວລາຂອງເຂົາເຈົ້າມັນເຫຼືອໜ້ອຍເຕັມທີ. ຂະໜາດຫ້າຄົນນີ້ນະເນາະ ຕິດຖ້ຳປະມານ 10 ກວ່າວັນນີ້ ຈ່ອຍຜອມ, ອົດອາຫານ, ເລາະກິນ ເລາະເລຍຖົງເຂົ້າໜົມຂອງຕ້ອນທີ່ຄົນອື່ນທີ່ເຂົ້າໄປກ່ອນນັ້ນ, ທ່ານຜູ້ຊົມ, ໄດ້ໄປເລຍກິນ ໄດ້ສ່ຳໃດກໍເອົາສ່ຳນັ້ນ. ບາງຄົນກໍບອກວ່າກິນຮອດໄມ້ຮອນຂອກຮອນຄຳ ກໍວ່າກັນໄປ, ທ່ານຜູ້ຊົມເອີຍ. ເພາະສະນັ້ນ ເວລານາທີນີ້ມັນຈໍ້ເຂົ້າມາແລ້ວ, ທີມກູ້ໄພຕ້ອງທຳງານກັນຕະຫຼອດວັນຕະຫຼອດຄືນ. ເຖິງແມ່ນວ່າມື້ວານນີ້ຈະເຫັນທີມງານກູ້ໄພໄດ້ອອກຈາກປາກຖ້ຳຄັ້ງແລກ, ໄດ້ໄປເລາະເດີນຊື້ເຂົ້າຕົ້ມເຂົ້າໜົມຢູ່ເມືອງລ່ອງແຈ້ງ. ເມືອງລ່ອງແຈ້ງກໍເປັນເມືອງນ້ອຍໆ, ຖະໜົນຫົນທາງກໍບໍ່ປານໃດ. ຄັນຖ້າເຂົ້າໄປເທດສະບານແຂວງ ກໍຊິພັດທະນາໜ້ອຍໜຶ່ງ, ມີເສັ້ນທາງໃຫຍ່, ມີເກາະກາງຖະໜົນໃຫ້ເຫັນ, ທ່ານຜູ້ຊົມ. ກໍຫວັງວ່າຫຼັງຈາກຈົບພາລະກິດນີ້ ທາງແຂວງກໍຄົງຈະພາເຂົາເຈົ້າໄປທ່ຽວພູຫົວໂລ້ນ ເໝືອນກັບສະວິດເຊີແລນເມືອງລາວ ກໍຢູ່ນີ້ແຫຼະ, ຢູ່ນີ້ຈັງຫວັດນີ້, ຢູ່ແຂວງນີ້ແຫຼະ, ແລ້ວໄປພາໄປເບິ່ງຖ້ຳເທິມ. ເມືອງນີ້ເປັນເມືອງຄ່ອນຂ້າງວ່າເປັນແຂວງນ້ອງໃໝ່, ເປັນຈັງຫວັດນ້ອງໃໝ່, ສ້າງຕັ້ງຂຶ້ນບໍ່ກີ່ ປະມານ 10 ກວ່າປີນີ້ແຫຼະ. ເຊິ່ງວ່າໂຄງລ່າງພື້ນຖານກໍອາດຈະດ້ອຍກວ່າຈັງຫວັດອື່ນໆ, ດ້ອຍກວ່າແຂວງອື່ນໆເນາະທ່ານຜູ້ຊົມ. ລາຍລະອຽດໃຫ້ທຸກຄົນໄປຊົມຄລິບເນາະ ວິນາທີທີ່ທີມງານກູ້ໄພໄທລາວ ແລະ ຮ່ວມຕ່າງປະເທດປະຊຸມກັນຈົນຮອດຕີ 2 ຮອດ 2 ໂມງ, ເຫດການຈະດຸເດືອດຂະໜາດໃດ, ໃຫ້ໄປເບິ່ງຄລິບນີ້ນຳກັນເລີຍທຸກຄົນ. ใช่ไหม ถ้าสมมติว่า เอ้ย มันปั๊มแล้ว มันเกิดอะไรขึ้น เราตัดต่อตรงนี้ Why I want to do like this, I have to do ງ່າຍໆ ໄອ້ສຸກ ຄືຖອດຂໍ້ຕໍ່ຢູ່ແຖວນັ້ນນັ້ນອອກ. ຄວາມໝາຍວ່າຕັດຕົວນີ້ລະ ຕັດຕົວນີ້ ແລະ ຕົວນີ້ເອົາສາຍມາໃໝ່. ໄດ້ ຄືອັນນີ້ ນີ້ນະ ຕົວນີ້ມັນເປັນຢ່າງນີ້ນະ ສາຍເປັນຢ່າງນີ້ນະ ຕັດຕົງນີ້ ແລ້ວເອົາສາຍເນີ້ຍມາຕໍ່ນີ້ ແລ້ວຖິ້ມອັນນີ້ໄວ້ Don't touch. ເກັບໄວ້ ບໍ່ຕ້ອງຍ້າຍ ເກັບໄວ້ກ່ອນ ເກັບໄວ້ເລີຍ. ສົມມຸດວ່າອັນນີ້ມັນໝົດແລ້ວ ເຮົາກໍຕັດອັນນີ້ຕໍ່ອັນນີ້ ແລ້ວຖິ້ມນີ້ໄວ້ ເຮົາກໍຈະຕັດນີ້ຕໍ່ອັນນີ້ ໄດ້ ງ່າຍ. Okay, you see, once the water here can clear up, ຖ້າເກີດຕົວນີ້ສູບໄດ້ໝົດ clear up, we bring another pump to here. ແລ້ວກໍປ້ຳໄປສູບໃນຮູນີ້ເລີຍ. Connect this one, line, drop the water here. ກໍຄືເອົານ້ຳຈາກເນີ້ຍ ຈາກໂຖງ 5 ນີ້ນະຄັບ ທີ່ຄົນຕິດຢູ່ເນີ້ຍ ດູດຈາກຮູນີ້ ຜ່ານໃສ່ບໍ່ນີ້ ແລ້ວສູບຈາກບໍ່ນີ້ອ່າວອອກ. ເອີ Go here, we see the ເຂົ້າໃຈເລີຍ. The reason we do this, ກຸນແຈ ກຸນແຈຜ່ານແຕ່ລະດ້ານ. The reason we put this one here, we don't want to have so many big pipe inside. Very hard to move. ເຂົ້າໃຈໄໝ? ເຂົ້າໃຈ. ເຂົາບອກວ່າເຮົາບໍ່ຢາກໃຫ້ມີສາຍເຍອະສາຍແຍະແລ້ວ ແຕ່ວ່າຈະເອົາສາຍຈາກເນີ້ຍ ສົມມຸດວ່າມັນເກີດເຫດຕົງເນີ້ຍ ມັນໃກ້ແລ້ວ ກໍດູດມາຕໍ່ນີ້ ແລ້ວນີ້ມັນມີສາຍຢູ່ແລ້ວນີ້ ມາໃສ່ນີ້ຊະ ມັນເໝືອນບໍ່ພັກນ້ຳ. ຖ້າເຮົາ ຕອນເນີ້ຍບັນຫາທີ່ຜ່ານມາເຮົາຄືເຮົາສູບແລ້ວມັນມີແຮງອອກມາ ບໍ່ຕ້ອງແລ້ວ ເຮົາເອົານີ້ໄປນີ້ເລີຍ ແລ້ວນີ້ອອກນີ້. And then once this one water not going to overflow, this one stuck here, then it will should be clean. It's okay. ຖ້ານ້ຳຕົງນີ້ໄມ່ໄຫຼນະ ຕົງນີ້ແມ່ງແຫ້ງໝົດເລີຍ. ຕົວນີ້ມໍເຕີໃຫຍ່ນີ້ນະ ອັນຕົວເປັນຕົວຫຼັກ ແລ້ວຊຸມນີ້ນີ້ແມ່ນເອົາມໍເຕີນ້ອຍ ສົມມຸດວ່າເຮົາສູບຢູ່ນີ້ ມີບັນຫາເຮົາກໍຕໍ່ສາຍມາລົງນີ້. ແລ້ວສູບອັນນີ້ອອກ. ເຮົາຢາກເອົາຕົວນີ້ ເຮົາກໍຍ້າຍໄດ້ຕົວນີ້ມັນ. ໃຊ່ ເອົາຈະຫຼວດມານີ້. ງ່າຍໆ ເຂົ້າໃຈຢູ່. ໂອເຄ ຮູ້ເລື່ອງເລີຍ. ຕ້ອງມີໄວໄຟຕົງນີ້. So me myself, when turn on the pump, I want to be inside to see the water. ເຂົາບອກວ່າເຂົາອະຈະໄປດູເອງເລີຍ. I want to see the water. ເອົາດ້ວຍ. So I will see how fast the water go down. ແມ່ນ. ອັນນີ້ເໝືອນອ່າງເກັບນ້ຳ. ເພາະວ່າອ່າງເກັບນ້ຳ ທັງຕົວນີ້ມັນຕົວອອກບໍ່ ມັນອອກກ່ອງເລີຍ. ເອີ ກໍຍິ່ງດີເລີຍ ຖ້າงั้ນນະ ມັນອອກມາດູດແມ່ງ ອອກມາດູດແມ່ງ ໄມ່ມີທາງລົ້ນເລີຍຄາວນີ້. ຖ້າມັນໄມ່ລົ້ນຕົງນີ້ ຕົງນີ້ກໍອາດຈະແຫ້ງ ແຫ້ງ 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 ແຫ້ງໝົດເລີຍ. ເອົາ ຖ້າແຫ້ງມັນຂາດມາແລ້ວ ເອີ ໄມ່ຕ້ອງດຳນ້ຳ. Because according to them ຈັ່ງໃດຂ້ອຍກໍຄິດວ່າຕົວນີ້ຄືໂຈດເລີຍ. ໃຊ່. ນີ້ຄືໂຈດ ເພາະວ່າເທົ່າທີ່ຜົມຄຸຍກັບນ້ອງເຂົານະ ມັນວ່າມັນມາຈາກຕົງນີ້ນະ. ໃຊ່ ນ້ອງນີ້ເຂົ້າໄປເບິດແລ້ວ ມັນວ່າຢູ່ນີ້ນ້ອງເຂົ້າໄປເບິດແລ້ວ ຢູ່ນີ້ກໍນ້ອງນີ້ ນ້ອງພັນຊາ ໃຊ່ໄໝ? ເຫັນບໍ່? ດຸເດືອດ ເຂັ້ມຂຸ້ນ ສົມທົບພະລະ ສະຕິ ກຳລັງ ປັນຍາ ຕ້ອງໄດ້ຊີ້ແຈງ ຕ້ອງໄດ້ປະກອບຄຳຄິດຄຳເຫັນ ທັງທີມງານລາວໄທ ແລະກະທີມງານຕ່າງປະເທດອີກຜູ້ໜຶ່ງ. ຕາມທີ່ຂ້ອຍເບິ່ງໜ້າຈະເປັນຍີ່ປຸ່ນ ເບິ່ງສີໜ້າຄ່າຕາຂອງລາວເນາະ. ດຸເດືອດສະເໜີທຸກວິທີທຸກຊ່ອງທາງ ປະກອບຄຳຄິດຄຳເຫັນ ແລ້ວຜົນສຸດທ້າຍລະຕັດສິນໃຈກັນຊ່ວງຕອນຕີ 2 2 ໂມງເຊົ້າ. ຕື່ນເຊົ້າມາລາຍງານແຜນໂຕນີ້ໃຫ້ກັບຄະນະສູນບັນຊາການ ນັ້ນກໍຄືເຈົ້າແຂວງເຈົ້າເມືອງ. ແລ້ວເຈົ້າແຂວງເຈົ້າເມືອງໄດ້ຟັງແຜນແລ້ວກໍຈະອະນຸມັດ. ແຕ່ຂ້ອຍເຊື່ອວ່າທຸກແຜນທີ່ອອກຈາກກູ້ໄພໄທລາວ ຄືເພິ່ນອະນຸມັດທຸກຄັ້ງ ບໍ່ມີຄຳປະຕິເສດເນາະ ເພາະວ່າວິຊາສະເພາະຂອງໃຜຂອງມັນ. ວິຊາສະເພາະຂອງກູ້ໄພ ເຂົາເຈົ້າກໍເກັ່ງດ້ານເຂົາຢູ່ແລ້ວ ພຽງແຕ່ນຳແຜນໄປສະເໜີໃຫ້ເພິ່ນຟັງ ເພິ່ນກໍຄົງຈະບໍ່ຄັດຄ້ານ ທ່ານຜູ້ຊົມ ຄົງຈະບໍ່ຄັດຄ້ານ ເພິ່ນກໍຄົງຈະອະນຸມັດຫັ້ນແຫຼະ. ເພາະຫວ່າງກີ້ນີ້ເຫັນທີມງານຢູ່ທາງໜ້າຖ້ຳ ທັງມານົງມານັດກໍອອກມາໂພສວ່າກຽມແຜນທີ່ຈະເຂົ້າໄປຄົ້ນຫາສອງຄົນນັ້ນ. ນັ້ນໝາຍຄວາມວ່າແຜນໄດ້ອະນຸມັດມື້ເຊົ້ານີ້ ອະນຸມັດຢ່າງໄວວາ ບໍ່ຈຳເປັນຈະຕ້ອງເຂົ້າກອງປະຊຸມນັ່ງກັນ 10 ປາຍກວ່າຄົນ ຄະນະ ອັນນ່າ ລະດັບຈັງຫວັດ ບໍ່ ສົ່ງແຜນໄປໃຫ້ເຈົ້າເມືອງເຈົ້າແຂວງກໍພິຈາລະນາໂລດ ແປັບດຽວ ອະນຸມັດທັນທີທັນໃດ. ກໍຫວັງວ່າມື້ນີ້ພວກເຮົາຈະໄດ້ຍິນຂ່າວດີ ຕາມຫາສອງຄົນນັ້ນໃຫ້ເຈີກໍແລ້ວກັນເນາະທ່ານຜູ້ຊົມ. ເອົາ ອັນນີ້ອັບເດດລ່າສຸດ ແຜນການຕໍ່ໜ້າ ໃຫ້ທຸກຄົນກົດໄລກົດແຊໄປຫຼາຍໆ ໃຫ້ພີ່ນ້ອງຊາວລາວຊາວໄທໄດ້ຮັບໄດ້ຮູ້ເນາະ. ໃຜມີຄຳຄິດຄຳເຫັນແນວໃດ ກໍສາມາດປະກອບສ່ວນໄດ້ໃນໃຕ້ຄອມເມັນ. ສຳລັບຄລິບນີ້ລາທ່ານຜູ້ຊົມໄປກ່ອນ. ສະບາຍດີ.